ܫܠܡܐ ܠܘܟܘܢ ܒܢܝ̈ ܐܘܣܬܪܠܝܐ. ܪܒܐ ܒܫܝܢܐ ܐܬܝܬܘܢ. ܐܬܐ ܠܢ ܓܘ ܡܕܝܢܬܐ ܕܟܪܣܢܕܪ ܟܣܠܘܟܘܢ ܓܘ ܪܘܣܝܐ. ܕܐܟܝ ܝܬܘܢ؟ ܒܣܝܡܬܐ، ܕܐܟܝ؟ ܪܒܐ ܒܚܕܝܐ، ܪܒܐ، ܪܒܐ. ܕܐܟܝ ܝܠܗ ܐܬܪܐ ܕܪܘܣܝܐ؟ ܫܦܝܪܐ ܐܬܪܐ ܝܠܗ، ܩܝܢܐ، ܐܢܫ̈ܐ ܚܘܒܢ̈ܐ. ܫܠܡܐ ܡܢ ܐܘܣܬܪܠܝܐ. ܡܢ ܟܠ ܐܬܪܐ، ܟܠ ܕܝܗܘܐ ܬܡܐ ܬܦܝܚܬܘܢ، ܪܒܐ ܫܠܡܐ ܝܗܒܘܟܘܢ ܠܗ ܩܐ ܟܠ ܐܢܫ̈ܐ ܕܪܘܣܝܐ. ܡܘܢܫܩܝܬ̈ܐ ܫܕܪܘܟܘܢ ܝܢܐ. ܟܪܣܢܕܪ. ܗܐ، ܡܪܝ ܓܝܘܪܓܝܣ ܝܠܗ ܙܐ، ܫܘܟܪܐ. ܫܘܠܐ ܫܦܝܪܐ ܥܒܝܕܐ ܝܬܘܢ ܝܢܐ، ܗܐ؟ ܐܝ. ܐܬܐ ܠܘܟܘܢ ܡܛܐ ܠܘܟܘܢ ܪܘܣܝܐ ܘܐܬܐ ܠܘܟܘܢ ܡܛܐ ܠܘܟܘܢ ܥܠ ܥܘܡܪܐ ܕܝܢ. ܪܒܐ ܫܦܝܪܐ. ܪܒܐ ܕܪܬܘܟܘܢ ܫܦܝܪܬܐ، ܟܠܗ ܡܠܝܬܐ ܩܝܢܘܬܐ، ܥܘܡܪܐ ܓܢܗ ܫܦܝܪܐ. ܡܙܐܝܟܐ ܫܟܠܐ ܕܣܗܕܐ ܢܨܝܚܐ ܡܪܝ ܓܝܘܪܓܝܣ. 23 ܦܪ̈ܝܫܐ ܦܪ̈ܝܫܐ ܓܘܪ̈ܐ ܟܐܦ̈ܐ ܥܒܝܕܐ ܒܝܗ، ܒܟܐܦ̈ܐ ܥܒܝܕܐ. ܗܐ، ܡܘܙܐܝܟܐ. ܡܘܙܐܝܟܐ ܥܒܝܕܐ ܝܠܗ، ܗܝ. ܡܘܙܐܝܟܐ ܝܠܗ. Ну, как у Александра Спаса на Крови. ܡܘܙܐܝܟܐ. ܐܘܪܣܢܝܐ، ܗܢܐ ܪܒܝ ܝܠܗ ܐܪܡܢܝܐ. ܗܕܟܐ. ܒܚܙܝܐ ܚܛܛ̈ܐ ܡܘܙܐܝܟܐ ܝܢܐ ܕܒܫܦܘܪܐ. ܡܢ ܕܐܗܐ ܓܒܐ، ܗܝ، ܡܢ ܕܐܗܐ ܓܒܐ ܠܫܢܐ ܣܘܪܝܝܐ، ܡܢ ܕܐܗܐ ܠܫܢܐ ܐܘܪܣܢܝܐ. ܐܝܢܐ ܒܣܡܐ ܓܢܘܟܘܢ ܗܡ. ܐܘܦܢ ܕܡܢܝܢܘܟܘܢ ܒܨܘܪܐ ܝܠܗ، ܠܐ ܝܬܘܢ ܪܦܝܐ ܐܝܕܐ، ܗܪ ܗܘܝܬܘܢ ܐܣܝܪ̈ܐ. ܦܪܝܟܬ ܠܝܬ ܦܠܢ. ܦܪܝܟܬ ܠܝܬ ܦܠܢ. ܐܣܝܪ̈ܐ ܘܦܠܝܚ̈ܐ. ܐܣܝܪ̈ܐ ܘܦܠܝܚ̈ܐ ܒܩܫܝܘܬܐ. ܦܠܢ ܦܪܝܟܬ ܚܕ ܟܐ ܫܘܬܐܣܐ. ܗܕܟܐ ܝܠܗ ܪܘܚܐ ܕܐܬܘܪܝܐ، ܗܐ؟ ܐܚܘܢܝ ܡܢ ܒܪܘܢܗ ܘܐܢܐ ܬܚܡܢܬܝ ܡܢ ܗܝܟ ܡܢܕܝ ܓܒܪܝ ܡܢܕܝ. ܥܒܕ ܠܗܘܢ ܚܕ ܡܟܝܬ. ܘܐܝܬ ܗܘܐ ܠܢ ܚܕ ܦܪܝܟܬ ܫܘܬܐܣܐ. ܐܝ ܡܛܝܐ. ܝܥܢܝ ܓܘ ܚܝܠܘܟ ܓܪܝܫܐ ܝܬܘܢ ܫܚܕܐ. ܦܪܝܟܬ ܠܐ ܒܝܢ ܠܒܪܟܐ. ܠܐ ܝܠܗ ܗܘܝܬܘܟܘܢ، ܠܐ، ܠܐ ܒܝܢ، ܠܐ، ܠܐ، ܚܕ ܫܘܬܐܣܐ ܒܝܢ، ܐܝ ܐܚܪܬܐ ܐܢܐ ܕܐܟܝ ܬܚܡܢܢ ܬܝܚ ܡܬܐ. ܐܬܐ ܠܗܘܢ ܓܪ ܥܒܕܝ ܒܠܐ، ܘܟܠܗܘܢ، ܐܘ، ܪܒܐ ܨܦܝܝ ܥܒܝܕܘܬܘܢ، ܐܗܐ ܓܢܣ ܥܒܝܕܘܬܘܢ، ܐܗܐ ܓܢܣ ܝܠܗ، ܒܦܪܝܟܬ ܐܝܬܠܘܟܘܢ؟ ܐܡܪܝ ܗܝ ܐܝܬܠܢ، ܒܟܐ ܝܠܗ؟ ܐܡܪܝ ܕܘܠܗ. ܐܘ ܚܕ ܡܢ ܦܨܠܝܚ ܡܢ ܦܢܓܪܐ، ܐܡܪܐ ܕܐܝ ܣܝܡܠܬܐ ܕܘܟܠܗ، ܠܐ ܢܦܠܢܝ ܦܪܝܟܬ، ܠܐ ܟܡܒܪܢܝ. ܒܢܝ̈ ܐܘܣܬܪܠܝܐ، ܬܘܝܬܐ ܕܝܢ ܒܣܡܬܐ ܝܠܗ؟ ܪܒܐ ܒܣܝܡܐ ܝܠܗ. ܛܥܡܢ̈ܐ. ܐܚܟܝ ܕܘ ܥܝܪܩܝ ܩܨܝܬܐ ܚܬܘܬܐ ܚܠܛܐ. ܩܛܠ ܒܒܝ ܡܣܘܝ ܕܝܬܘܢ ܐܚܢܢ ܚܘ ܪܘܣܝܐ ܥܒܝܕܐ copy. ܙܘܡܠܢ. ܙܘܡܠܢ، ܙܘܡܠܢ ܕܘܣܝ، ܡܐ ܙܘܡܠܢ ܐܝܬܠܗ ܗܕܟܐ. ܡܘ ܝܥܢܝ، ܫܠܡܐ ܚܘܝܐ ܢܕܐ. ܕܐܟܝ، ܐܢܐ ܢܝܢܐ. ܢܘܟܬܐ ܕܐܣܝܐ. ܕܐܟܝ، ܨܦܝܝ؟ ܐܝ ܗܕܟܐ ܚܙܡܢ̈ܐ ܒܬ ܬܦܩܝܬܘܢ ܩܘܕܠܐ، ܐܝ ܗܕܟܐ. ܐܝ ܒܣܡܬܐ ܩܡ ܬܦܩܬ ܠܢ. ܐܕܐ ܒܪ ܙܘܓܝ ܝܠܗ ܢܒܝܠ. ܕܐܟܝ ܨܦܝܝ؟ ܗܐ، ܕܐܟܝ ܚܘ. ܐܚܙܝ ܝܘܬ، ܗܐ. ܗܝ. ܕܐܟܝ ܐܡܪܝܬܘܢ ܕܐܟܝ؟ ܟܠܟܕܝܠܐ. ܟܠܟܕܝܠܐ، ܟܠܟܕܝܠܐ. ܟܠܟܕܝܠܐ، ܟܠܟܕܝܠܐ. ܢܝܢܐ، ܕܐܟܝ ܝܠܗ ܪܓܫܬܟܝ؟ ܒܚܙܝܐ ܠܚܠܘ ܝܥܩܘܒ، ܕܡܐ ܠܗ ܠܚܠܘ، ܚܠܘ ܕܡܡܐ ܗܘ ܓܘܪܐ، ܒܪܘܢ ܕܚܘܢܗ ܠܐܟܐ ܝܢܐ، ܕܡܐ ܝܠܗ ܒܫܩܠܐ ܝܢܐ ܒܓܪܫܐ ܝܢܐ. ܪܒܐ ܒܕܡܐ ܠܗ ܐܠܗ ܐܚܟܝ ܐܘܐ ܕܘܢܐ ܪܢܓܘ، ܪܢܓܐ ܕܥܝܢܗ ܪܢܓܐ ܪܢܓܐ. ܒܕܡܐ ܠܗ ܐܠܗ ܪܒܐ. ܒܚܕܝܐ ܝܘܢ، ܣܒܒ ܐܘ ܡܢܕܝ ܕܢܢܐ ܠܐ ܩܡ ܚܙܐ ܠܗ، ܐܢܐ ܩܡ ܚܙܢ ܠܗ. ܫܘܦܐ ܕܢܢܐ. ܗܐ، ܫܘܦܐ ܕܢܢܐ. ܗܪ ܗܡܙܡܬܢ ܡܢ ܫܟܠܐ ܬܘܢܝ. ܘܫܘܦܐ ܕܡܡܐ، ܘܫܘܦܐ ܕܡܡܐ. ܫܘܦܐ ܕܒܚܫܒܢ ܟܠܗ ܚܙܡܢ̈ܐ ܕܝܢܐ ܓܘ ܐܡܪܝܟܐ، ܐܝܬܠܗ ܪܒܐ ܐܚܪܢܐ ܚܙܡܢ̈ܐ ܬܡܐ. ܐܢܐ ܐܝܢܐ ܘܟܬܐ ܩܕܡܝܬܐ ܒܚܝܠܐ ܕܐܠܗܐ ܐܘܦ ܐܢܐ ܘܓܗ ܐܚܪܢܐ ܒܬ ܐܬܝ ܒܬ ܬܦܩܝ ܒܚܕܕܐ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܐܕܝܐ ܒܬ ܐܙܠܢ ܚܙܢ ܘܟܠܗ ܐܢܐ ܘܓܗ ܓܘ ܐܘܪܡܝ. ܝܥܢܝ ܓܘ ܡܬܐ ܕܐܘܪܡܝ. ܓܘ ܡܬܐ ܕܐܘܪܡܝ. ܐܙܠܚ ܐܘܪܡܝ؟ ܚܙܢ ܐܢܐ ܘܓܗ ܐܚܪܢܐ ܬܡܐ. ܘܐܝܬ ܒܣܡܬܐ. ܠܐ ܕܟܪܐ، ܠܐ ܕܟܪܐ. ܐܚܬܘܢ ܒܫܝܢܐ ܐܬܝܬܘܢ. ܠܐ، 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 ܠܐ. ܒܫܝܢܐ ܐܬܝܬܘܢ، ܘܪܒܐ ܚܕܝ ܠܢ ܩܕ ܐܬܝܬܘܢ، ܘܪܒܐ ܚܕܝ ܠܢ ܩܕ ܐܬܐ ܠܘܟܘܢ ܚܙܡܢܘܟܘܢ ܚܙܝܬܘܢ ܠܗܘܢ. ܘܒܚܝܠܐ ܕܐܠܗܐ ܡܡܟܝ ܦܪܣܬ ܠܐ ܗܘܝ ܠܗ ܩܕ ܐܬܝܐ ܗܘܐ. ܐܗܐ ܫܢܬܐ ܐܚܪܬܐ ܐܬܝܬܘܢ ܟܠܘܟܘܢ ܡܘܝܕܠܐ، ܘܓܘ ܡܬܐ ܕܐܘܪܡܝ ܩܕ ܐܗܐ ܙܘܝܚܐ ܕܐܘܪܡܝ ܐܬܝܬܘܢ، ܘܐܚܢܢ ܒܬ ܐܬܚ ܟܣܠܘܟܘܢ. ܒܚܝܠܐ ܕܐܠܗܐ، ܐܬܘܢ ܙܘܝܐ ܡܘܝܕܠܐ، ܐܬ ܗܡܙܡܬ ܣܘܪܬ ܐܠܗ ܗܡܙܡܬ ܐܘܪܣܢܝܐ. ܘܡܝܩܪܬܐ ܙܘܝܐ، ܘܡܝܩܪܐ ܝܘܢܬܢ. ܚܕ ܓܪܫ ܠܢ ܟܠܢ ܡܘܝܕܠܐ. ܟܠܘܟܘܢ ܡܘܝܕܠܐ، ܗܕܟܐ ܫܠܝܡܘܢ. ܐܢܐ ܘܙܘܝܐ ܝܘܚ ܢܘܓ̈ܐ. ܡܡܐ ܘܚܠܘ ܝܘܢܬܢ ܝܢܐ ܒܪܬ ܚܠܘ، ܒܪܬ ܥܡܬܘ ܒܪܘܢ ܚܠܘ. ܐܢܝ first cousins، ܐܚܢܢ second cousins. ܚܕ ܗܝ ܡܪܬܐ. ܐܠܗܐ ܢܛܪܘܟܘܢ. ܕܘܠܗ ܫܝܫܢܬܘܟܘܢ ܩܛܝܬܐ، ܐܬܐ ܠܗ ܫܝܫܠܬܐ ܕܘܙ ܗܘܐ ܠܗ. Separated by war, united by Yana Yakubova. Yukhanova. Yukhanova. Thank you, sister.